နတ်ဆင်သူအားလုံးစိတ်ပြေဘေးကင်းကြပါစေလို့ရှေးဥစွာဆန္ဒပြုလိုက်ပါရစေ။နဂနီစာအုပ်တိုက်ကထွက်ဝေပြီးဆရာတန်တွဲမောင်ရေးသားထားခဲ့တဲ့ Iris Azani စာအုပ်ရဲ့အပိုင်းနှစ်ကိုတင်ဆက်ပေးပါတော့မယ်။အခန်းနှစ်တောင်အမေရိကတိုက်တွင်ဆိုခဲ့သည့်အတိုင်းရိုဂျာဂိတ်စ်မင်းသည်1904ခုနှစ်ဇန်နဝါရီလတွင်ဆိုက်ရောက်လာလျာအင်္ဂလန်နိုင်ငံခြားရေးဆိုင်ရာအတွင်းဝန်ကြီးလော်လင်စတုန်းမှာအာဖရိကတိုက်ကွန်ဂိုပြည်နှင့်ပတ်သက်၍ဖြစ်ပျက်ပုံအလုံးစုံတို့ကိုသိလာရကအင်္ဂလန်နိုင်ငံအစိုးရအဖွဲ့နှင့်တိုင်ပင်ပြီးလျှင်ကွန်ဂိုပြည်အခြေအနေနှင့်ပတ်သက်၍ဖြစ်ပျက်နေသောအကြောင်းအရာတို့ကိုလက်နက်နိုင်ငံကြီးအသီးသီးတို့ထံပေးပို့သည့်အပြင်စာတမ်းတစ်စောင်ကိုလည်းထုတ်ပြန်ကြေညာခြင်းပြုလေ၏ထို့အခါအင်္ဂလန်နိုင်ငံတဝန်းလုံးတွင်အာဖရိကတိုက်ကွန်ဂိုပြည်နယ်၏ဖြစ်ပျက်နေသောအခြေအနေနှင့်ပတ်သက်၍စုပွက်ပြောဆိုလာကြလေသည်ရိုဂျာဂိတ်စ်မင်းမှာအနောက်အာဖရိကတိုက်တွင်ကောင်စစ်ဝင်ရာထူးဖြင့်မထင်မရှားထမ်းရွက်နေခဲ့ရမှယခုအခါအင်္ဂလန်တိုင်းငံလုံးနှင့်တကွကဘာကပင်ထင်ပေါ်ကျော်စောလောက်အောင်အခြေအနေသို့ရောက်လာလေ၏ရိုဂျာဂိတ်စ်မင်းဆိုသူမှာအနောက်အာဖရိကတိုက်တွင်ကောင်စစ်ဝင်ရာထူးဖြင့်မထင်မရှားထမ်းရွက်နေခဲ့ရမှယခုအခါအင်္ဂလန်တိုင်းငံလုံးနှင့်တကွကဘာကပင်ထင်ပေါ်ကျော်စောလောက်အောင်အခြေအနေသို့ရောက်လာလေ၏ရိုဂျာဂိတ်စ်မင်းအားအင်္ဂလန်နိုင်ငံကက်ဘိနက်အဖွဲ့ဝင်မူမတ်တို့ကိုယ်တိုင်ကတွေ့ဆုံမေးမြန်းခြင်း၎င်းအင်္ဂလန်နိုင်ငံသတင်းစာကိုယ်စားလှယ်ကြီးတို့ကတွေ့ဆုံမေးမြန်းခြင်း၎င်းပြုလုပ်လာကြလေ၏ဤကဲ့သို့အာဖရိကတိုင်ကွန်ဂိုပြည်၏အခြေအနေနှင့်ပတ်သက်၍ဟုတ်တိုင်းမှန်ရာထုတ်ပေါ်အစီရင်ခံဝင်သောရိုဂျာဂိတ်စ်မင်းဆိုသူဟာအင်္ဂလန်နိုင်ငံနှင့်တကွကမ္ဘာတဝန်းလုံးလိုပင်ထင်ပေါ်ကျော်စောသောအဆင့်အတန်းသို့ရောက်ရှိလာသည့်အတိုင်း1905ခုနှစ်အင်္ဂလန်နိုင်ငံအစိုးရတို့ကချီးမြှင့်ခြင်းပြုသောဘွဲ့တူကုံတို့ရရှိသူတို့၏စည်ရင်တွင်ပါလာလေသည်ရိုဂျာဂိတ်စ်မင်းသည်အင်္ဂလန်နိုင်ငံလန်ဒန်မြို့သို့ဆက်ရောက်ပြီးသည့်နောက်ညမကြာမီအားလက်ခွင့်ခံယူရရှိလေရာမိမိ၏တိုင်းရင်းဒေသဖြစ်သောအိုင်ယာလန်ပြည်သို့သွားရောက်ပြီးလျှင်မိမိ၏ဆွေမျိုးညာတကာတို့နှင့်အတူစိတ်ချမ်းမြေ့ပျော်ရွှင်စွာနေထိုင်လေ၏တို့ရာတွင်မိမိ၏တိုင်းရင်းဒေသဖြစ်သောအိုင်ယာလန်ပြည်မှလည်းတိုင်းရင်းသားအိုင်ယာလန်လူမျိုးများအတီးဒုက္ခကြာရောက်နေပုံတိုင်းရင်းအိုင်ယာလန်ပြည်၌မနေမထိုင်နိုင်အောင်ဖြစ်လာသဖြင့်အမေရိကန်နိုင်ငံသို့အမြောက်အများထွက်ခွာသွားရပုံတို့ကိုကိုယ်တိုင်တွေ့မြင်သိရှိလာရပြန်ရကအင်္ဂလိပ်အစိုးရတို့လက်အောက်တွင်အိုင်ယာလန်လူမျိုးများဖြစ်ပျက်ရပုံအခြေအနေနှင့်ဘယ်လ်ဂျီယမ်ပြည်ဒုတိယမြောက်လီယိုပိုဘုရင်၏ဘယ်လ်ဂျီယမ်အစိုးရလက်အောက်တွင်ကွန်ဂိုပြည်တိုင်းရင်းသားများဖြစ်ပျက်ရပုံအခြေအနေတို့ကိုတစ်ခုနှင့်တစ်ခုရှင်းနိုင်ကြည့်ရှုကာစဉ်းစားဆင်ခြင်မိလာလေ၏1906ခုနှစ်သို့ရောက်သောအခါအင်္ဂလန်နိုင်ငံတဝန်းလုံးတွင်ပါလီမန်လူကြီးရွေးကောက်ပွဲကိုကျင်းပပြုလုပ်လာလေ၏ထိုရွေးကောက်ပွဲကြီးတွင်ရိုဂျာဂိတ်စ်မင်းဆိုသူ၏အစီရင်ခံချက်နှင့်ပတ်သက်၍အာဖရိကတိုက်ကွန်ဂိုပြည်၏ဖြစ်ပျက်ပုံအခြေအနေတို့ကိုအထူးတစ်ဖြင့်အရေးတယူပြုလုပ်လာခဲ့သော Liberal ဂိုင်းသားတို့သည်အများအပြားရွေးကောက်တင်မြှောက်ခြင်းခံလာရသည့်အတိုင်း Conservative ဂိုင်းမှရာထူးမှကြာ၍ Liberal ဂိုင်းဝင် Sir Edward Grey ဆိုသူမှာအင်္ဂလိပ်နိုင်ငံသားရေးဆိုင်ရာအတွင်းဝန်ကြီးဖြစ်လာလေရာရိုဂျာဂိတ်စ်မင်းအားတာဝန်ခံရာထူးတစ်ခုဖြင့်ချီးမြှင့်ခံထားခြင်းပြုရန်ရည်တံရရှိလေ၏အိုင်ယာလန်ပြည်မှလည်းအင်္ဂလိပ်နိုင်ငံ Conservative ဂိုင်းသားတို့ရာထူးမှကြာ၍ Liberal ဂိုင်းသားတို့ကအစိုးရဖွဲ့၍အုပ်ချုပ်လာခဲ့သည့်တွင်ထို Liberal ဂိုင်းဝင်အစိုးရတို့အပေါ်မိမိတို့အိုင်ယာလန်ပြည် Home Rule အုပ်ချုပ်ခွင့်အတွက်အမျှော်လင့်ကြီးမျှော်လင့်လျက်ရှိနေကြလေ၏အကြောင်းမူကားထို Liberal ဂိုင်းဝင်တို့ကအိုင်ယာလန်ပြည် Home Rule အုပ်ချုပ်ရေးအတွက်များစွာထောက်ခံပြောဆိုခဲ့ကြသောကြောင့်ဖြစ်၏သို့သောမျှော်လင့်သည့်အတိုင်းမဟုတ်ဘဲ Liberal ဂိုင်းဝင်တို့သည်အစိုးရမဖြစ်မီကတမျိုးပြော၍အစိုးရဖြစ်လာသည့်နောက်တမျိုးလှုပ်လာကြသောအခါအိုင်ယာလန်ပြည် Irish လူမျိုးများမှများစွာစိတ်အပြတ်ကြီးပြက်လာကြလေ၏ဤကဲ့သို့စိတ်ပြက်လာကြသည့်နောက် Iris လူမျိုးတို့သည်မိမိတို့တိုင်းပြည်နှင့်လူမျိုးတို့၏လွတ်လပ်ချမ်းသာရေးအတွက်သူတစ်ပါးအပေါ်အာမခိုးပဲဥษาရင်လိုဥษาရင်ခဲဆိုသည့်အတိုင်းမိမိတို့ကိုယ်တိုင်ကြိုးစားအထောက်ကြရန်တန်ဓိဋ္ဌံချလာကြလေ၏၎င်းဖြင့်အိုင်ယာလန်ပြည်တပြည်လုံးတွင်လည်းတိုင်းရင်းသားဘာသာစကားကိုပြန်လည်ထွန်းကားလာစေခြင်းက၎င်းအိုင်ယာလန်ပြည်တိုင်းရင်းသားတို့၏လက်မှုပညာလုပ်ငန်းအရရတို့ကိုပြန်လည်ကြီးပွားထွန်းကားလာစေခြင်းက၎င်းအသင်အပင်များအနှက်အပြားဖွဲ့စည်းပြီးလျှင်စီမံဆောင်ရွက်လာခဲ့ကြလေ၏ရိုဂျာဂိတ်စ်မင်းမှာအိုင်ယာလန်တိုင်းရင်းသားမှန်သည့်အတိုင်း
ပသည်တရေပါဝန်သာနုစိတ်တဲ့ကြီးမာသည့်အားလျော်စွာမိမိ၏တကိုယ်ကောင်းကြီးပွားရေးထက်မိမိ၏အာရလံပြေးကြီးပွားရေးကိုယ်တိုင်စိတ်နှလုံးသွင်းလာရကအိုင်ရစ်လူမျိုးတို့၏ဝန်သာနုအသင်အပင်းတို့တွင်ဝင်ရောက်ဆောင်ရွက်လာလေသည်ထို့တော်တွင်အင်္ဂလိပ်စစ်တပ်များသို့အိုင်ရစ်လူမျိုးများဝင်ရောက်ထမ်းရွက်ခြင်းမှရပ်စဲစေရန်လှုံ့ဆော်ဟောပြောသောအိုင်ရစ်လူငယ်တစုတို့လည်းပေါ်ထွက်လာပြန်ရကထို့အိုင်
ပြည်ချမ်းမှာအိုင်ယာလန်ပြည်မှာအိုင်ရစ်လူမျိုးများရွှေ့ပြောင်းထွက်ခွာခြင်းမရှိစေခြင်းကအိုင်ယာလန်ပြည်၏စီးပွားရေးအခြေအနေကိုတိုးတက်ကောင်းမွန်အောင်ဆောင်ရွက်ရန်၎င်းအိုင်ယာလန်ပြည်တွင်သူတစ်ပါးတိုင်းပြည်အပေါ်မိခိုအားထားခြင်းမပြုဘဲမိမိတို့၏တိုင်းထွက်ပြည်ထွက်ပစ္စည်းနှင့်သာလျှင်ပြည့်စုံလုံလောက်အောင်ဆောင်ရွက်ရန်၎င်း Iris Lumioro E. Mio Pala Tongs and Lee Mapia Piausibe. Ireland D. Yazuene. Ireland Dianetazagarugo. Nitam Yanula A. Ape Samia Yanagang. Piega. Roja Kaisme Soduma. To Yue Chatogo. Alondia. Nitat Vojalia. She Lady. Roja Kaisme D. Sogero. Ireland Lungerune. To. Twala Nita. Loka in Samia. She Nizin. England Nanga. Soyaru Tamale. ကောင်းစွေဝင်ရာသူဖြင့်ခန့်ထားရန်အကြောင်းကြားစာတို့သည်မကြမကြရောက်လာလေသည်သို့တော်လည်းရိုဂျာကိတ်စ်မန်သည်မိမိ၏အိုင်ရစ်လူငယ်များနှင့်အတူမိမိ၏အိုင်ယာလန်ပြည်အတွက်ဆောင်ရွက်နေရသည်ကိုအလွန်နှစ်သက်သဘောကျနေသည့်အတိုင်းဆောင်ရွက်လာခဲ့သည်မှာတစ်နှစ်ခွဲကျော်နှစ်နှစ်ခန့်ကြာရှိလာလေသည် England နိုင်ငံဂျာယီဆိုင်ရာအတွင်းဝင်ကြီးအသက်ဖြစ်သူစာအေထုခရီကလည်းအာဖရိကတိုက်ကွန်ဂိုပြည်၏အခြေအနေနှင့်ပတ်သက်၍မိမိရရဆုံဆန်းစင်စစ်နိုင်ခဲ့သူရိုဂျာကိတ်စ်မန်အားအမတ်တရဖြစ်သည့်အတိုင်း၎င်းအားဗြိတိသျှအစိုးရတို့၏အမှုတော်ကိုထမ်းရွက်စေအောင်မည်ဟုနှလုံးသွင်းလျက်ရှိလေ၏ထို့အတော်အတွင်းတွင်တောင်အမေရိကတိုက်ဘရာဇီးပြည်ဆန်ပေါ်လိုနယ်၌ဗြိတိသျှအစိုးရတို့၏ကောင်စွေဝင်ရာထူးတ
ီယခုအခါရိုဂျာကိတ်စ်မန်မှာအသက်40ခန့်သာရှိသေးသည့်အပြင်ရှေ့သို့တိုးတက်ရန်လမ်းစာလည်းမြင်သောကြောင့်ဆိုခဲ့သောကောင်စစ်ဝင်ရာထူးကိုလက်ခံထမ်းရွက်ခြင်းပြုလေ၏ထိုစံပေါ်လို၌တနစ်ခန့်ထမ်းရွက်ပြီးသည့်နောက်1908ခုနှစ်ဒီဇင်ဘာလတွင်ကမ္ဘာပေါ်၌အကြီးဆုံးသောအမေဇုန်မြစ်၏မြစ်ဝစိတ်ကမ်းဖြစ်သည့်ပါရာမြို့သို့တပ်ဖက်ကောင်စစ်ဝင်ရာထူးဖြင့်ရှေ့ပြောင်းခန့်ထားခြင်းခံရပြန်လေ၏ရိုဂျာကိတ်စ်မန်မှာတောင်အမေရိကတိုက်မြောက်ဘက်ကမ်းခြေရှိပါရာစိတ်ကမ်းမြို့၌ဗြိတိရှအစိုးရတို့၏ကောင်စစ်ဝင်ရာထူးဖြင့်ထမ်းရွက်လျက်ရှိနေစဉ်တွင်ဂျပန်စီကုမ္ပဏီတို့၏မတရားသဖြင့်ပြုမူလုပ်ကိုင်နေကြပုံကိုသိလာသည့်အတိုင်းအာဖရိကတိုက်ကွန်ဂိုပြည်တွင်မျက်နှာဖြူလူမျိုးကုန်တယ်ကြီးတို့၏ညှဉ်းပန်းနှိပ်စက်ပုံတို့ကိုတွေးတောသတိရလာပြန်လေ၏တို့ရတဲ့ရိုဂျာကိတ်စ်မန်မှာပါရာစိတ်ကမ်းမြို့၌အမှုထမ်း၍တနစ်ခမ်းများမတိုင်မီဘရာဇီးပြည်အိုရီမြို့တော်တို့ဗြိတိရှအစိုးရတို့၏ရီအိုမြို့တော်တို့ဗြိတိရှအစိုးရတို့၏ကောင်စစ်ဝင်ကြီးချုပ်ရာထူးဖြင့်နောက်ထပ်တိုးတက်ခံထားခြင်းခံလာရပြန်လေ၏တို့ရတဲ့အမေဇွန်မြေယိုသျှောင်း၌ဂျပန်စီကုံနှင့်ပတ်သက်၍မျက်နှာဖြူကုံတဲ့ကြီးတို့၏ညှဉ်းပန်းနှိပ်စက်ခြင်းကိုမခံမရနိုင်ဖြစ်နေကြတော့တိုင်းရင်းသားတို့ကအကြီးအကျယ်စုပူခြင်းဖြစ်လာကြသောအခါရိုဂျာကိတ်စ်မန်အားအင်္ဂလန်နိုင်ငံခြားရုံးတော်ကတိုင်ပင်ဆွေးနွေးရန်လန်ဒန်မြို့တော်သို့ဆင့်ခေါ်ခြင်းပြုလုပ်ပြီးနောက်1930ခုနှစ်ဇူလိုင်လတည်းတွင်တောင်အမေရိကတိုက်အခြားတစ်ဖက်ခန့်ရှိပူတူမရိုဒစ်စထရိတ်ပြည်နယ်သို့စုံစမ်းစစ်ဆေးရေးဆိုင်ရာကော်မရှင်အဖွဲ့တွင်ခန့်ထားခြင်းပြုလေသည့်ခန့်ထားသည့်အတိုင်းလဲရိုဂျာကိတ်စ်မန်သည်ကော်မရှင်အဖွဲ့နှင့်အတူပူတူမရိုဒစ်စထရိတ်နယ်သို့ဆက်ရောက်သောအခါအိုရီယာမြို့၌ရှေးဦးစွာစုံစမ်းစစ်ဆေးခြင်းပြုလုပ်သည့်တွင်အထူးတစ်ဖြင့်ပီရူးနယ်မှဖွင့်လှစ်သောဂျပန်စီကုမ္ပဏီ၏မတရားသဖြင့်ညှဉ်းပန်းနှိပ်စက်ခြင်းအကြောင်းများကိုသိရှိရလေ၏ညှဉ်းပန်းနှိပ်စက်ပုံမှာထိုကုမ္ပဏီကတိုင်းရင်းသားတို့အားဂျပန်စီရှာကြံပေးသွင်းစေရန်ငှားရမ်းပေးလျင်အလို့ရှိသောဂျပန်စီအချိန်အတွေကိုမရခဲ့သောကျိန်တန်ရိုက်ခြင်းချုပ်နှောင်ခြင်းပြုလေသည့်ကျိန်တန်ရိုက်နှက်ပုံမှာလည်းအလွန်ပြင်းထန်လွန်၍များစွာသောတိုင်းရင်းသားတို့မှကျိန်တန်ခံပြီးသည့်နောက်တိမ်မလောက်ဖြစ်ကြရရှာလေသည့်ထိုထက်ဂျပန်စီကုမ္ပဏီတို့၏ရက်ဆက်ကြမ်းကြုတ်ပုံတစ်ခုမှာထိုတိုင်းရင်းသားတို့အားအသေးအလဲခိုင်းစေပြီးလေအစာအာဟာရကိုမဝတဝမသေးုံကြွေးထားခြင်းပင်ဖြစ်၏
อีกแค่ตัวสงสารเสียอยู่ด้วยสิยาบ่งนกก็ไม่เชื่อเพื่อเอากระทะอาเย็ดมาตาเสียรู้จักกิจเมงก์เปล่าจ้าเจนจูเลยทุนเอาอาชามิวยาที่ตามยาตัวเล่เลยอยู่สงสารเสียเปลี่ยนดีเจนอาชุดตายยันตาตัวมาจริงเดินยันหน้าเชนชงนังเชนขยันยุ่งยาทำก้าตัดเชือกเชงกูเป็นขยันจังกูตัวยาเลย ความเชื่อเพื่อการส่งสัญญาณเสียงไปบอกเล่าต่อชะตัวมาอาจารย์ชาวอาเปียเอาปาตายเฉลี่ยดีจะบางสิ่งนี้จะคุยกูจะเล่าให้ทุกท่านฟังจะโน้ตดีแต่ถ้าคุยงาคุณเนี่ยด้วยกูจะเล่าเล่าเพื่อวิญญาณเล่ากันยาปุ๊ดูมรดิสไตรเนโดเซลเชนขยายทบปุ๊ดูมรดิเนโดยาวต่ออาคาจะโน้ตอาตั้งแต่เขียนเปียส่งไปบีเล่ แต่ยังได้รู้อาเดนอาจจะจะบางสิ่งคันยุ่งเสียบ้างเกี่ยวกับแต่ยังได้รู้ก็รู้ตลอดจะบางสิ่งก็ไม่เป็นอะไรเพียงถ้าพี่ติดชาวนี้ดีส่วนเนี่ยแล้วก็เนาะตัวเรื่องไล่ชาวยตั้งนับเพียงจะตายจังแต่ยังได้รู้จะบางสิ่งเป็นตัวอย่างคันเสียดีอาค่ะอาค่ะจริงไหมคุยกูปนิกาไม่เป็นเวอเวอร์สันเนี่ยพันบดีพันละก็มันก็เลยสาดีดูกูตาเป็นการมาจัง จะช่วยเทเรสโตโกเซเลโตอีทัชเช่จะโน้ตดีกรมนิเทวิยาอโลโลเคดีมาชาวเนจาวาบีจะโน้ตมากรมนิอีโกเซเลโรเนตุตายตามยานิทายาเยียวยามยาตัวตายเอาไปเลยด้วยดมยาเยาจามีมาไม่ยุยพันสิเลียกรมนิอัตว์จะบางสิ่งขยุยันอโลโกอัตเนอจะขันเสียบ้างจังจะโน้ตมาอีเกโตตายตาตัวอาชาพุยพันสิเจนอโลโกเลกันยาดีอัตัน จะเอามาปีรูปีมาเพื่อนต่อจะบางสิ่งก็ไม่ได้เว้นเอาเลิกกันยังจังจะเอาตัวอีเอามาก็ไม่ได้จะบางสิ่งมาขามเอทว่าเป็นตั้งชาวเนี่ยต่อตั้งยันตัวอ่ะไล่หลังชาวเพื่อนพันสิ่งเช่นจังแต่เนี่ยตอนนี้จะเอาตัวก็ไม่ได้มาลูดซูดีทว่าเป็นตั้งชาวเนี่ยต่อตั้งยันตัวอ่ะไล่หลังชาวเพื่อนอยู่หาตัวอ่ะรู้ยาวต่ออ่ะค่ะแต่ก็เลยจะคุยด้วยมีตาตาสู้รู้ก็ด้วยจังด้วยดีอ่ะตั้งแล้วก็เนาะจะบางสิ่งลงหันด้วยขันเสียงอ
ตัวมาตามยาโกอันลองเข้มงวดอีกทางหลังคิดเนี่ยเลี้ยวจากเพื่อดูกาลายาวีอพันกันจังตัวต่อตายาวจากเลี้ยวดูกาโมอพันขามีปีโลปีน้ำมาเยอะเดียทับเย็บเป็นตะเพี้ยตอนนั้นเพี้ยตายาจังจะโน้ตมาไม่ตัวใจอ๋อตัวยามีหลังคิดดีอันลองเชื่อว่าดีอันทั้งพันยุคเดียวทั้งดูไม่มาจีมาไม่ไล่ไหนดอกเบลเลนี่ดีเด้น ก็วันนี้ก็จะเลยจีก้าทอมีมาจีเลโก้พี่ยี่ตักเฮียอเมริกาจ้าอัตมาสงสารเสียใจมากโกรู้จักกิจเมดีไม่มีเสียงคันซานเนอตูอังกฤษนั่งใจสั่งอัตวันจีซาเอโดกรีดันโดเปโปไลเลดีสูงกันที่สงสารเสียใจอารมณ์มาต่อตอนนี้ด้วยงั้นพี่มาจ้าตายตรีสามจ้าเพลเล่ตัวลายวิลูกกันยาต่ออารมณ์โยพี่ยังคะ แต่มาลูรักกูไม่สู้ท่าบีอารมณ์สวยกังวลกูเลยตามมาดอรู้จักกิจเมนสู้ดูมาเป็นไม่ชีพเป็นแบบเช่นเชลีดีรู้จักกิจเมนดีก็ไม่ใช่เพื่อนตัวตายเอาต่อมีอยู่ที่ด้านหน้าจะปังซีก็มีกูจะเลยช่วยรู้มาแต่อู่เลี้ยงตายอยู่ตรงอย่างเลี้ยวทำแม่อยู่ยี่เอพี่เอาไม่ยากพี่เราหนีจากดีกูกูได้ไม่สิบเจ็ดจะมีแค่อะไรดี รู้จักกิจเมนดีสูงเกลี่ยใจก็ไม่ใช่เพื่อนตัวสงสารเสียสิบปีดีนะฟาราสิกามิโอโตแต่ทั้งกูอยากจะเสกุเน่ดิฉันมาสตองยันในเดือนเดือนแล้วสิเลยดีทว่าค่ะดิฉันมาสักคนเนี่ยอังกฤษนั่งงานดูทักความตัวมีซาปุติมอจิตเซงโกอาเซนเดตุยจงเลียทว่าเตมอจิเนี่ยเป็นไล่ป่าตัวที่อาจารย์ดิฉันมาลากงดีในเดือนชาร์วัตมิโอโตใส่ยาวเลยทว่าน้าแต่เนี่ยก็เนี่ยจะไปค่ะอาจารย์ รู้จักกิจเมนดีไม่มีเสียงคันซากูอังกฤษนั่งงานใช้ยงดูเต็นท์เรนไลเลดีรู้จักกิจเมนดีไม่มีเสียงคันซานเนตูนั่งงานใช้ยี่สัญญาอัตวันจีซาเอโดกรีทันโดเปียซาเรซังโกเล่ปูเต้เปโปไลยาทุซาด้วยปีรูปีมาที่ทางดออเมซอนจะปังเซกอมนีอีกูสเลมยาสวาดูอปอด้วยสีดอปิชัดดูมาลูดามูเล่ป้าทอจ้า
อันนี้ที่จะสงสารเสียเปล่าเปล่าที่ยาตลาดมาอาจจะเนี่ยดีย้าสาวสาวนี่แต่เพียงอาจจะแต่เพียงแต่เด็กคนลงเล่าต่อกรมนิคุสเลโรอีมีมีอาโกเสียงพิลล์ยุ่ยแทนด้วยจังซาตเพียงป้าสิเลดี อีกแก่ดูโรจาเกสเมนดีเต้นด้วยไรต่อเสียงคันซาดีอิงแลนด์งั้นจะยังดูยาวชีตัวเลยอ่ะน้ำยามจามีทอยงาตาอเมริกาไต้ปีรูปีชีบริษัทแต่มาจีอาปีรูปีสุยาทันดูตัวเลยโรจาเกสเมนอีเสียงคันจันเนปตะยุยเยาวสวาจอจ้าสิโรจาทอเสียงคันจักโกเลปีรูปีสุยารูอปอที่กามีโซตเพียยอดเดียทบยาเจนยาเจมาพิวเว ไซน์ท่าจ้าปีรูปีสุยารูกาตาเลนอพยพแทนไทยดูรูอปอสอดเลียเยี่ยยูเซลูจ้าซาเดเพจีนายจ้าเปโปไลเลอีปีรูปีสุยารูมาเลอิงแลนด์งานใช้ยงมาใหญ่จ้าไลต่อจีนายยาไซน์ยาจะปังซีกอบันีอีกุสเลรูอปอเดียสเวสุสิเซียอทูเดียตุจียงดอเดียโกเพื่อนเลเชมจูยาเลอีอิงแลนด์งานใช้ยงอะไรทูจะปังซีกอบันีเนปตะยีรูจ้า เกสเมอีเสียงคันจะไม่ดูดซองโกอเมริกันนั่งงานสุยารูอาตเซนแต่งจ้าพิอสุเซียวอชิงตันมิวรอชีบริษัทแต่งมาจีมิสเตอร์ไบรท์ฮันดูเปโปเชมจูเลอีแต่ท่าโกยาตเซตะคุเนอพิลาโรยาวตัวค่ะปีรูปีสุยารูกาสัญญาจะปังซีกอบันีอีกุสเลรูอปออเยยูเยอพยพไปเสียงปีจาวเนอิงแลนด์งานใช้ยงดูเปโปรอซาเยาลาเลียนั่งงานใช้ สัญญาตัวเงินจีสาอีดูกรีกาทบิลูปีสุยารูทันเสียใจนะเจ้าเนี่ยสารสัมพันธ์จ้าไรที่อันเย่เอ็งเล่นในงานแลนด์ยูดูยาวชีนีดอโรจาเกสเมนทันดูเลยแล้วก็อ่ะเอ็งเล่นในงานสุยารูกาชิมิจินตบอบเพียสาเปโกปิกันยังกองรูเปิดดูเสียงด้วยแทนด้วยท่าปีจังสารสัมพันธ์ไปปูไลเลย เสียตันเวมาอุยตาทาเรอาริสอาซานีซาโอเยอไปนิโกเดนซาโลปิบาบีอาเซงเกดูอาลองอาเซมยีปิกินจาบาซิลูสนาพิวเลออริโอโปกไปเซ